လီစွန်း မူးထားပါရှိပါ အာရက္ခ ပြည်သူပြည်သားရို့၊ ဒီနေ့ ရခိုင်သက္ကရာဇ် 1383 ခု နတ်တော်လပြည့်ကျော် 9 ရာ၊ ခရစ်နှစ် 2021 ခုနှစ် ဒီဇင်ဘာလ 27 ရာ တနင်္လာနေ့ အာရကန် Present Media ၏ မူးထားပါ သတင်း အစီအစဉ်တိကို စတင်ထုတ်လွှင့် တင်ဆက်ပေးလောက်ဖို့ ဖြစ်ပါရေ။ ဒီနေ့တော့ အစီအစဉ်ကို ကျွန်တော် ဓညဦးက အစီအစဉ်မှူးအဖြစ် တာဝန်ယူပြီး သတင်းတိကိုတော့ခါ မရိုးလှသန္တာနှင့် မစံသီနွံရို့က တင်ဆက်ပေးလောက်ဖို့ ဖြစ်ပါရေ။ ဒီနေ့ မူးထား နားထောင်ကြရဖို့ သတင်း တိကတော့ခါ ရခိုင်ပန်းချီဆရာ 44 ယောက်၏ ပန်းချီကား 160 ပါရေ ပထမဆုံး အကြိမ် ပန်းချီပြပွဲကြီးကို 3 လ တိုင်တိုင် စစ်တွေမှာ ကျင်းပ ဆိုရေ သတင်း၊ မင်းပြား နဂရာရွာက စပါးကောက်ရိတ် 1000 ကျော် မီးတိုက် ခံရ ဆိုရေနှင့် ပတ်သက်လို့ သံသယ ဟိန္ဒူ တစ်ယောက်ကို AA ခေါ်စစ်နေ ဆိုရေ သတင်းနှင့် တစ်ခါ လူမျိုးရေး ခွဲခြားမှု တိုက်ဖျက်ရေးမှာ အထင်ကရ ပုဂ္ဂိုလ် တစ်ယောက် ဖြစ်တဲ့ ငြိမ်းချမ်းရေး နိုဘယ်ဆုရှင် Desmond Tutu အသက် 90 အရွယ်မှာ ကွယ်လွန် ဆိုရေ သတင်း တိနှင့် ကွန်ဂိုနိုင်ငံ အရှေ့ဘက်က ခရစ္စမတ်နေ့က အသေခံ ဗုံးခွဲ တိုက်ခိုက်မှု ကြောင့် အနည်းဆုံး လူ 6 ယောက် သေဆုံး ဆိုရေ သတင်း တိ အပါအဝင် တခြား ပြည်တွင်း ဒေသတွင်း နိုင်ငံတကာ သတင်း တိနှင့် အားကစား သတင်း တိကို မကြာခင်မှာ နားထောင် ကြရဖို့ ဟိနေပါရေ။ အခု အရင်ဆုံး အနေနှင့် ပြည်တွင်း နှင့် ဒေသတွင်း သတင်း တိကို မရိုးလှသန္တာက တင်ဆက်ပေးထားပါရေ။ သာလီစွပါ။ အရင်ဆုံး အနေနှင့် ရခိုင်ပန်းချီဆရာ 44 ယောက်၏ ပန်းချီကား 160 ပါရေ ပထမဆုံး အကြိမ် ပန်းချီပြပွဲကြီးကို 3 လ တိုင်တိုင် စစ်တွေမှာ ကျင်းပ ဆိုရေ သတင်း ကို တင်ဆက်ပေးလောက်ဖို့ ဖြစ်ပါရေ။ ရခိုင်ပန်းချီဆရာ 44 ယောက်၏ ပန်းချီကား 160 ပါရေ ပထမဆုံး အကြိမ် ပန်းချီပြပွဲကြီးကို စစ်တွေမြို့ ခေတ်သစ်စုံ ခန်းမမှာ ဒီဇင်ဘာ 24 ရာ ကနေ 26 ရာနေ့ အထိ 3 လ တိုင်တိုင် ကျင်းပ ခါရေလို့ သိရပါရေ။ ယင်း ပန်းချီပြပွဲမှာ နိုင်ငံတကာ ပန်းချီပြပွဲတိက ရခိုင်ပန်းချီဆရာတိ အပါအဝင် ပန်းချီဆရာ 44 ယောက်၏ လက်ရာ ပန်းချီကား 159 ချေကို အခမဲ့ ပြသခါ ကေ့ပြီးကေ အခုပိုင် ပန်းချီပညာရှင်တိ ပူးပေါင်း ဆောင်ရွက် ကေ့တေလို့ သိရပါရေ။ အဓိက ရွေးချယ် ပြသထားရေ ပန်းချီကားချေ တိစော ရေဆေး၊ ဆီဆေး နှင့် acrylic အမျိုးအစားတိ ဖြစ်ပြီးကေ ပန်းချီပညာကို စိတ်ဝင်စားရေ လူငယ်တိတော့ ပန်းချီပညာကို လေ့လာနိုင်စေဖို့ ရည်ရွယ် ကျင်းပ ရ စွာ ဖြစ်တေလို့ ဦးဆောင် စီစဉ်ရေ လူတိက ဆိုပါရေ။ အခု ပြပွဲစွာ ရခိုင်နှင့် သက်ဆိုင်ရေ ယဉ်ကျေးမှု၊ အနုပညာ၊ ကျောက်ဆစ် လက်ရာ တိနှင့် ရခိုင် ရှုခင်း တိကို ရွေးချယ် ပြသထား စွာ ဖြစ်တေတော့ တခြား လူမျိုးတိ ပိုမို စိတ်ဝင်စား နိုင်ရေလို့ ပန်းချီပြပွဲကို လာရောက် ကြည့်ရှု ကေ့တေ ပရိသတ်တိက ပြောပါရေ။ ပြသခါရေ ပန်းချီကား တိကို ကြိုက်နှစ်သက်ကေ ဝယ်ယူ နိုင်မနာ ပန်းချီကားချေ တစ်ချေကို အနိမ့်ဆုံး 1 သိန်း ကျပ် ကနေ အမြင့်ဆုံး ကျပ်သိန်း 40 အထိ ဟိရေလို့ သိရှိရပါရေ။ ဆက်လက်ပြီးကေ မင်းပြား နဂရာရွာက စပါးကောက်ရိတ် 1000 ကျော် မီးတိုက် ခံရ ဆိုရေနှင့် ပတ်သက်လို့ သံသယ ဟိရေ လူ တစ်ယောက်ကို AA ခေါ်စစ်နေ ဆိုရေ သတင်း ကို တင်ဆက်ချင်ပါရေ။ မင်းပြား မြို့နယ် နဂရာ မွတ်စလင် ကျေးရွာသား ပိုင်ရေ စပါးကောက်ရိတ် 1000 ကျော်ကို ဒီဇင်ဘာ 23 ရာနေ့က မီးတိုက် ခံခါ ရ ဆိုရေနှင့် ပတ်သက်လို့ သံသယ ဟိရေ လူ တစ်ယောက်ကို ရခိုင်တပ်တော် AA က ခေါ်ယူ စစ်ဆေး နေရေလို့ သိရပါရေ။ စစ်ဆေး ခံ နေရေ လူစွာ မင်းပြား မြို့နယ် နဂရာ မွတ်စလင် ကျေးရွာက အီလီယာ အသက် 25 နှစ် ဖြစ်ပြီးကေ သူ့ကို ရခိုင်တပ်တော် AA က ဒီဇင်ဘာ 24 ရာနေ့မှာ ခေါ်ယူ ပနာ စစ်ဆေး နေစွာ ဖြစ်တေလို့ သိရပါရေ။ လွန်ခါ ရေ ဒီဇင်ဘာ 10 ရာနေ့က လည်း မြောက်ဦး မြို့နယ် ထိပ်ဝပြင် ရွာက စပါး ရိတ်သိမ်း ခွေလီစက် နှစ်လုံး၊ ဒီဇင်ဘာ 11 ရာနေ့က လောက်ကျ ရွာမှာ ရိတ်သိမ်း ပြီး စပါး တိနှင့် ဒီဇင်ဘာ 14 ရာနေ့က ကျောက်ဖြူ မြို့နယ် စင်မော် ကျေးရွာမှာ ရိတ်သိမ်း ပြီး စပါး တိကို မီးတိုက် ခံခါ ရ စွာတိ ဖြစ်ပေါ်ခါ ရေလို့ သိရပါရေ။ ဒေပိုင် လုပ်ရက် တိရေ ဥပဒေကို ကျော်ပြီးကေ လူမဆန်ရေ လုပ်ရက် ဖြစ်တေလို့ လည်း ရခိုင် ပြည်လုံး ဆိုင်ရာ တောင်သူလယ်သမား သမဂ္ဂ က ပြောဆို ထားပါရေ။ ရခိုင် အမျိုးသား အဖွဲ့ချုပ် ULA က လည်း ရခိုင် ပြည်က မြို့နယ် တချို့မှာ ဖြစ်ပေါ် နေရေ ထူးခြား ဖြစ်စဉ် တိနှင့် ပတ်သက်လို့ ဘာသာရေး လူမျိုးရေး ပဋိပက္ခ တိကို ဦးတည် စေ နေရေ ဖြစ်စဉ် တိ ဆက်တိုက် တွေ့လာ ရရေ အတွက် ရခိုင် ပြည်သူ တိ စောင့်ကြံ သတိထား ကေ့ဖို့ကို ဒီဇင်ဘာ 17 ရာနေ့က ကြေညာချက် တစ်ရပ် ထုတ်ပြန် ခါ ရေပိုင် လူမျိုးရေး နှင့် ဘာသာရေး ပြဿနာ တိကို ဖြစ်ပေါ် စေ နေရေ သံသယ ဖြစ်စရာ ရာဇဝတ်မှု တိကို ဆက်တိုက် တွေ့လာ ရရေ အတွက် ရခိုင် ပြည်သူ တိ အနေနှင့် သတိထား စောင့်ကြည့် နေထိုင် ကေ့ဖို့ ကို ရခိုင် နှင့် မွတ်စလင် ကျောင်းသား အဖွဲ့အစည်း သုံး ဖွဲ့ တို့က ဒီဇင်ဘာ 23 ရာနေ့မှာ ပူးတွဲ သဘောထား ကြေညာချက် တစ်စောင် ထုတ်ပြန် ထား ပါရေ။ တဆက်တည်းမှာ ပင် ဘူးသီးတောင် နှင့် မောင်တော မြို့နယ်က လယ်သမား 1200 ကျော် ကို FAO ထောက်ပံ့ ပီ ဆိုရေ သတင်း ကို လည်း ပြောပြ ချင် ပါရေ။ ဘူးသီးတောင် နှင့် မောင်တော မြို့နယ်က လယ်သမား 1200 ကျော် ကို ကုလသမဂ္ဂ စားနပ်ရိက္ခာ နှင့် စိုက်ပျိုးရေး အဖွဲ့ FAO က ငွေကြေး အကူအညီ တိ ပေးအပ် ခါ ရေလို့ သိရပါရေ။ လတ်တလော စားနပ်ရိက္ခာ လိုအပ်ချက် တိ နှင့် အခြား အိမ်သုံး စရိတ် တိကို ဖြည့်ဆည်း ဖို့ အတွက် ဗမာ ပြည် လူသားချင်း စာနာ ထောက်ထားမှု ရန်ပုံငွေ အဖွဲ့ ၏ ပံ့ပိုး မှု နှင့် လယ်သမား အိမ်ထောင်စု တစ်ခု စီကို ဗမာငွေ 15000 ကျပ် စီ ထောက်ပံ့ ခါ စွာပါ။ ကပ်ရောဂါစလို့ ဖြိုက်တေခါကပေါင်း ရုံးကြဲ စိတ်ချရရေ ဝင်ငွေ အရောင်းအမြတ် မရှိလို့ အခက်အခဲ ဖြိုက်နေကေစွာပါ။ အဂုပိုင် အလုပ်ပျက်နေရေ အချိန်မှာ ထောက်ပံ့ကူညီရေအတွက် ကျေးဇူးတင်ရေလို့ ဘူးသီးတောင်မြို့နယ် ဒုံးချောင်းရွာက ဒေါ်ခင်မေက ဆိုပါရေ။ မြင်ရာမေ ရာသီလိုက် အလုပ်သမားတိနဲ့ အမျိုးသမီးဦးစီးရေ အိမ်ထောင်စုတိကိုလည်း FAO က ထောက်ပံ့ငွေနဲ့အတူ ဓာတ်မြေဩဇာ၊ ဆန်၊ ဟင်းသီးဟင်းရွက်မျိုးစေ့တိ၊ အခြေခံအာဟာရ လမ်းညွှန်နဲ့ လယ်ယာသုံးနည်းတိ ပီခါပြီးကေ COVID-19 ကူးစက်နိုင်ခြေကို လျှော့ပေါ့စေဖို့ အိမ်ထောင်စုအားလုံးကို သတင်းအချက်အလက်ဆိုင်ရာ ပစ္စည်းတိ၊ တစ်ကိုယ်ရေသန့်ရှင်းရေးသုံး ပစ္စည်းတိနဲ့ တစ်ကိုယ်ရေကာကွယ်ရေး ပစ္စည်းကိရိယာတိကိုလည်း ထောက်ပံ့ပီခါရေလို့ သိရှိရပါရေ။ အဂုတခါမှာတော့ခါ ချင်းမိုင်က ခရီလာ နှစ်ယောက်မှာ အိုမီခရွန် ပိုးတွေ့ဟိဆိုရေ သတင်းကို နားထောင်ကေရဖို့ ဖြိုက်ပါရေ။ ချင်းမိုင်သို့ အလည်အပတ် ရောက်ရှိနေရေ နိုင်ငံခြားသား နှစ်ယောက်ပေါ်မှာ စမ်းသပ်မှုတိကတဆင့် COVID-19 မျိုးကွဲ အိုမီခရွန် ပိုးတွေ့ရှိခါရေလို့ သိရပါရေ။ ယင်းခရီလာ နှစ်ယောက်ရေ ကွာရန်တင်း ကွင်းလက်တေ အစီအစဉ် ထက်ဆန်ကိုနဲ့ သုဝဏ္ဏဘူမိ လေဆိပ်ကနေတဆင့် ထိုင်းနိုင်ငံထဲသို့ ရောက်လာခါကေတေ ဂျာမန်နဲ့ ဗြိတိန်နိုင်ငံသားတို့ ဖြိုက်ကေပါရေ။ ချင်းမိုင် အုပ်ချုပ်ရေးမှူး ပရာဂျွန်ပရက် ဆာကီက အသက် 22 နှစ်အရွယ်ရှိရေ ဂျာမန်ခရီလာစွာ ဒီဇင်ဘာ 17 ရက်နေ့က ဘန်ကောက်မြို့သို့ ရောက်ခါရေနောက် RT-PCR စစ်ဆေးမှု အောင်မြင်ပြီးကေ ထိုင်းလင်ယာဉ် အဲယား လေကြောင်းနဲ့ မြောက်ပိုင်းပြည်နယ်သို့ ဒီဇင်ဘာ 20 ရက်နေ့က လာရောက်ခါရေလို့ ဆိုပါရေ။ သူရေ ဒီဇင်ဘာ 21 ရက်နေ့မှာ မယ်ဝေးခရိုင်သို့ လာရောက်ခါပြီးရေနောက် အပြင် ဘန်ကောက်ဟော့စပီတယ် ချင်းမိုင်မှာ ကိုဗစ်စစ်ဆေးမှု ခံယူရေခါ ကိုဗစ်ပေါ့စတစ် တွေ့ရေလို့ ဆိုပါရေ။ သူ ဆေးစစ်ချက် နမူနာကို ပြည်နယ်ဟိ ဆေးသိပ္ပံစင်တာ ဓာတ်ခွဲခန်းကို ပို့ခါပြီးကေ ရလဒ်က အိုမီခရွန်ပိုးနဲ့ ကိုက်ညီရေလို့ ဘန်ကောက်ပို့စ်က ဖော်ပြပါရေ။ နောက်တစ်ယောက်က အသက် 64 နှစ်အရွယ် ဗြိတိန်ခရီလာ ဖြိုက်ပြီးကေ ဒီဇင်ဘာ 18 ရက်နေ့မှာ ဘန်ကောက်သို့ ရောက်ခါပနာ် RT-PCR စစ်ဆေးမှုလည်း အောင်မြင်ခါပါရေ။ သူစွာ ဒီဇင်ဘာ 19 ရက်နေ့က ထိုင်းစမိုင်းလေယာဉ်နဲ့ ချင်းမိုင်သို့ ရောက်ရှိလာခါပြီးကေ ဆန်းစိုင်ခရိုင်က အငှားအိမ်တစ်အိမ်မှာ တည်းခိုခါရေလို့ သိရပါရေ။ ဒီဇင်ဘာ 24 ရက်နေ့က သူ့ကို စမ်းသပ်မှုတိ ပြုလုပ်ရေခါ ကိုဗစ်တွေ့ရခါစွာလို့ ပြောပါရေ။ ရောဂါကာကွယ်ရေးနဲ့ ထိန်းချုပ်ရေးရုံးတိုက်က ဒေါက်တာ စောဝဏီ ဝေဘော်စန်းတိက စစ်ဆေးမှုတိအရ ဂျာမန်နဲ့ ဗြိတိန်နိုင်ငံသား နှစ်ယောက်တို့မှာ အိုမီခရွန် ဗိုင်းရပ်စ် ကူးစက်ခံထားရကြောင်း ဖော်ပြခါပါရေ။ သူတို့နှစ်ယောက်၏ စမ်းသပ်မှု နမူနာတိကို ဘန်ကောက်မြို့ ဆေးဘက်ဆိုင်ရာဌာန ဓာတ်ခွဲခန်းသို့ ပို့ထားပြီးကေ ရလဒ်တိကို အင်္ဂါနေ့မှာ မျှော်လင့်ထားရေလို့ ပြည်နယ်ပြည်သူ့ကျန်းမာရေး လက်ထောက်ဌာနမှူး ဝရန်ညူရှန်မော်ပရာစက်က ပြောကြားခါပါရေ။ နောက်ထပ်တစ်ပုဒ်အနေနဲ့ ဖိလစ်ပိုင် မုန်တိုင်းဘေးအတွက် အမေရိကန်ဒေါ်လာ သန်း 100 ကျော် ကုလသမဂ္ဂ ရနံဆိုရေ သတင်းကိုလည်း ပြောပြချင်ပါရေ။ လွန်ခါရေ အပတ်က ဖိလစ်ပိုင်မှာ ဖျက်ဆီးမွှေနှောက်ခါရေ ရဲတိုင်ဖွန်းမုန်တိုင်းဒဏ်သင့် ပြည်သူတိကို အကူအညီပေးဖို့အတွက် ကုလသမဂ္ဂ အမေရိကန်ဒေါ်လာ 107.2 သန်း မတည်နိုင်ဖို့ သောကြာနေ့မှာ ရန်ပုံငွေ ရနံရေလို့ ဆိုပါရေ။ ယင်းရန်ပုံငွေနဲ့ မုန်တိုင်းဘေး အကျရောက်ဆုံး ဒေသတိက ပြည်သူ 530,000 ကို အကူအညီပေးလောက်ဖို့ ရည်မှန်းထားစွာ ဖြိုက်ပါရေ။ ရဲမုန်တိုင်းဒဏ် ဘေးအသင့်ဆုံး ဒေသတိက ပြည်သူတိရေ သောက်သုံးရေ အရေးတကြီး လိုအပ်နေပြီးကေ မိလ္လာစနစ်တိ၊ အစားအစာနဲ့ အရေးပေါ်ခိုလှုံရေးစခန်းတိလည်း လိုအပ်နေရေလို့ ကုလသမဂ္ဂက ဆိုပါရေ။ ဖိလစ်ပိုင်က ကုလသမဂ္ဂ ဌာနေညှိနှိုင်းရေးမှူး ဂူစတာဗို ကတော့ခါ အရေးပေါ်အကူအညီရဖို့ အခြေအနေ ဖြိုက်နေရေလို့ အွန်လိုင်း သတင်းစာရှင်းလင်းပွဲမှာ ပြောပါရေ။ ဖိလစ်ပိုင်ကျွန်း အလယ်ပိုင်းနဲ့ တောင်ပိုင်းဒေသတိမှာ ရဲစူပါတိုင်ဖွန်း မုန်တိုင်း တိုက်ခတ်မှုအတွင်းမှာ လူပေါင်း 375 ယောက်ထက်မနည်း သေဆုံးခါရပြီးကေ အိုးမဲ့အိမ်မဲ့ ဖြိုက်ခါရေလို့ ထောင်ပေါင်းများစွာ ရှိနေရေလို့ သိရှိရပါရေ။ တခါ နိုင်ငံတကာ သတင်းတစ်ပုဒ် ဖြိုက်တေ လူမျိုးရေးခွဲခြားမှု တိုက်ဖျက်ရေးမှာ အထင်ကရပုဂ္ဂိုလ်တစ်ယောက် ဖြိုက်တေ ငြိမ်းချမ်းရေး နိုဘယ်ဆုရှင် ဒက်စမွန်တူတူ အသက် 90 အရွယ်မှာ ကွယ်လွန်ဆိုရေ သတင်းနဲ့ စချင်ပါရေ။ တောင်အာဖရိကမှာ လူမျိုးရေးခွဲခြားမှုတိ တိုက်ဖျက်ရေးနဲ့ ပတ်သက်လို့ အထင်ကရပုဂ္ဂိုလ်တစ်ယောက် ဖြိုက်တေ အသက် 90 အရွယ် ခရစ်ယာန်ဘုန်းတော်ကြီး ငြိမ်းချမ်းရေး နိုဘယ်ဆုရှင် ဒက်စမွန်တူတူရေ ဒီဇင်ဘာ 26 ရက်နေ့မှာ ကွယ်လွန်လာခါရေလို့ သိရပါရေ။ မကြာသေးခင် နှစ်တိအတွင်း လူမြင်ကွင်းက ပျောက်ကွယ်နေခါရေ ဒက်စမွန်တူတူရေ အသားအရောင် ခွဲခြားမှုနဲ့ ပတ်သက်လို့ မတရားမှုတိကို စွမ်းစွမ်းတမံ တိုက်ဖျက်ခါသူ ဖြိုက်ပါရေ။ ဒီဇင်ဘာ 26 ရက်နေ့မှာ ဒက်စမွန်တူတူ ကွယ်လွန်လာရေလို့ တောင်အာဖရိက သမ္မတ စီရီရာမိုဖိုဆာက အတည်ပြုကြေညာခါပြီးကေ သူ ကြိုးပမ်းအားထုတ်မှုတိအတွက်လည်း ချီးကျူးဂုဏ်ပြုခါပါရေ။ ဂိုဏ်းချုပ်ဘုန်းတော်ကြီး အမ်ရီတက် ဒက်စမွန်တူတူ ကွယ်လွန်လာခါစွာကို ပူဆွေးဝမ်းနည်းဖွယ် အခန်းကဏ္ဍတစ်ခု ဖြိုက်တေလို့ သမ္မတ ရာမာဖိုဆာက ကြေညာချက် ထုတ်ပြန်ခါပါရေ။ ယင်းအပြင် လူမျိုးရေးခွဲခြားရေ အင်အားစုတိကို တွန်းလှန်ခါရေ သူမတူအောင် ဉာဏ်စွမ်းနဲ့ တိကျမှု ရှိပြီးကေ အနိုင်မခံ အရှုံးမပေးတတ်တေ ပုဂ္ဂိုလ်တစ်ယောက် ဖြိုက်ပနာ် လူမျိုးရေးခွဲခြားရေ အခြေအနေအောက်မှာ ဖိနှိပ်ချုပ်ချယ်မှု၊ တရားမမျှတမှုနဲ့ အကြမ်းဖက်မှုဒဏ်တိကို ကြုံတွေ့ခံစားခါရရေ သူတိအတွက် ကရုဏာကြီးမားရေ ပုဂ္ဂိုလ်တစ်ယောက် ဖြိုက်တေလို့လည်း သမ္မတ ရာမာဖိုဆာက ပြောပါရေ။ ကင်ညာသမ္မတ အူရူဟူ ခင်ညက်တာကလည်း ဒက်စမွဲတူတူသော လွတ်မြောက်ရေး ကြိုးပမ်းမှုမှာ အကြမ်းမဖက်သည့် နည်းလမ်းတိကို လက်ခံယုံကြည်ရေ အာဖရိက ခေါင်းဆောင်မျိုးစွာကို ဆင့်ဆိုပေးခသူ ဖြစ်တယ်လို့ ပြောပါရေ။ ဒက်စမွဲတူတူရေ တောင်အာဖရိကမှာ လူဖြူလူနည်းစု ကြည့်စိုးနေမှုကို တိုက်ဖျက်ဖို့ မနားမနေ ကြိုးပမ်းခလို့ 1984 ခုနှစ်မှာ ငြိမ်းချမ်းရေး နိုဘယ်ဆု ရရှိခပါရေ။ မှန်ရာကို မကွေမဝါဒန့် ပြောဆိုတတ်သည့် လူအဖြစ် လူသိများရေ ဒက်စမွဲတူတူသော လူမျိုးရေးဝါဒီ အသားအရောင်ခွဲခြားရေ အစိုးရ ပြုတ်ကျပြီးရေ နောက်ပိုင်းမှာ တောင်အာဖရိက၏ အားနည်းချက်တိနဲ့ မတရားမှုတိကို ထိပ်တိုက်ရင်ဆိုင်ဖို့ တစ်ခါလည်း မရှုံးပေးခပါ။ သူ အသက် 30 အရွယ်မှာ သိက္ခာတော်ဘွဲ့ အနုတ်ခံခရပြီး 1986 ခုနှစ်မှာ ဂိုဏ်းချုပ်ဘုန်းတော်ကြီးအဖြစ် တင်မြှောက်ခံခရစွာ ဖြစ်ပါရေ။ ဒက်စမွဲတူတူရေ သူ့အခန်းကဏ္ဍကို အသုံးချလို့ လူမျိုးရေး ခွဲခြားဆက်ဆံမှုတိကို နိုင်ငံတကာ ဒဏ်ခတ်အရေးယူဖို့ လှုံ့ဆော်စည်းရုံးခရေ နောက်ပိုင်းမှာ ကမ္ဘာတဝန်း လူ့အခွင့်အရေးဆိုင်ရာ လှုပ်ရှားမှုတိကို ဆုတ်ယုတ်ခပါရေ။ 1997 ခုနှစ်မှာ ပရော့စတိတ်ကင်ဆာ ဖြစ်နေရေလို့ ဆီဆိုင်ချက် ထွက်လာရေ နောက်ပိုင်း ကုသမှု အကြိမ်ကြိမ် ခံယူခရပါရေ။ နောက်ပိုင်းမှာ သူရေ လူမှုရောသော အထွတ် နည်းလာပြီးကေ ဒေခုနှစ်အတွင်း ကိုဗစ်ကာကွယ်ဆေး ထိုးနှံမှု ခံယူဖို့ စည်းရုံးတရုံးသော ဝီရှင်နဲ့ လာရောက်လာပုံကို မျှော်တည်ခရစွာရေ နောက်ဆုံး အခိုက်အတန့်တိက တစ်ခု ဖြစ်တယ်လို့ သိရပါရေ။ နောက်ဆုံးရရှိထားရေ ပြည်တွင်းသတင်းတိနဲ့ ဒေသတွင်းသတင်းတိကို တင်ဆက်ပေးခစွာ ဖြစ်ပါရေ။ အကျဉ်းက ရိုလှသင်တာပါ။ ဆက်လက်ပြီးကေ နိုင်ငံတကာနဲ့ အားကစားသတင်းတိကိုတော့ခါ မစံကီနုံက တင်ဆက်ပေးထားပါရေ။ သာလီစွာပါ။ ပြင်သစ်မှာ တစ်ရက်တည်း ကိုဗစ်ကူးစက်မှု တသိန်းကျော်ကို ပထမဆုံး စံချိန်တင်ခဆိုရေ သတင်းကို တင်ဆက်ပေးချင်ပါရေ။ ပြင်သစ်နိုင်ငံမှာ တစ်ရက်တည်း ကိုဗစ်ရောဂါကူးစက်မှု 104,611 ယောက်အထိ ပထမဆုံးအကြိမ် စံချိန်တင်ခရေလို့ စနေနေ့မှာ သတင်းထုတ်ပြန်ခပါရေ။ ပြင်သစ်နိုင်ငံမှာ ကိုဗစ်ကူးစက်မှုစွာ ဒေလအစပိုင်းလောက်ကပါ မြင့်တက်လာနေခစွာ ဖြစ်ပြီးကေ ဒေလ 4 ရက်နေ့မှာ ပထမဆုံးအကြိမ် ကူးစက်ခံရသူ 5,000 သို့ ရောက်ရှိခပါရေ။ အစိုးရ ကျွမ်းကျင်ရေလူတိက ကူးစက်မှုနှုန်း ကောင်းကောင်းရနေရေ အိုမီခရွန် ကူးစက်မှုကလည်း လာဖို့ရက်ပိုင်းအတွင်း ပြင်သစ်မှာ ကြီးစိုးလာနိုင်လို့ စိုးရိမ်နေကြပါရေ။ သမ္မတ အီမန်နျူယယ် မက်ခရွန်နဲ့ အစိုးရ အဓိကအဖွဲ့ဝင်တိရေ တနင်္လာနေ့မှာ အရေးပေါ်အစည်းအဝေး တစ်ရပ် ပြုလုပ်ခခဲ့ပြီးကေ သိပ္ပံပညာရှင်တိနဲ့ ပညာရှင်တချို့က အားလပ်ရက်လွန်ပြီးကေ ကျောင်းဖွင့်ချိန်တိကို အချိန်ဆွဲထုတ်ဖို့နဲ့ ညမထွက်ရအမိန့်တိကို ပြောင်းလဲချမှတ်ဖို့ အကြံပြု တိုက်တွန်းထားပါရေ။ ပြင်သစ်နိုင်ငံမှာ အစိုးရက ကော်ဖီဆိုင် စားသောက်ဆိုင်တိနဲ့ အများပြည်သူဆိုင်ရာဌာနတိသို့ ဝင်ရောက်ဖို့ဆိုကေ ကာကွယ်ဆေးထိုးပြီးရေ လက်မှတ်တိပါရေ လူတိကိုသာ တရားဝင် ဝင်ခွင့်ပြုဖို့လို့ ကြိုးပမ်းဆောင်ရွက်နေပြီးကေ နိုင်ငံအတွင်းက တချို့ဒေသတိမှာတော့က ပြဌာန်းထားပြီး ဖြစ်တယ်လို့လည်း သိရပါရေ။ ကုန်ခရေ သီတင်းပတ်က ပြင်သစ်မှာ ကိုဗစ်ကြောင့် သေဆုံးသူ 1,000 ကျော် ရှိခပြီးကေ လက်ရှိအချိန်ထိ စုစုပေါင်း သေဆုံးသူ 122,000 ကျော် ရှိပြီလည်း ဖြစ်ပါရေ။ နိုင်ငံလူဦးရေ၏ 76.5 ရာခိုင်နှုန်းအထိ ကိုဗစ်ကာကွယ်ဆေး ထိုးပြီးရ ဖြစ်တယ်လို့လည်း သိရပါရေ။ ဆက်လက်ပြီးကေ ကွန်ဂိုနိုင်ငံ အရှေ့ပိုင်းမှာ ခရစ္စမတ်နေ့က အသေခံဗုံးခွဲတိုက်ခိုက်မှုကြောင့် အနည်းဆုံး လူခြောက်ယောက် သေဆုံးဆိုရေ သတင်းကို တင်ဆက်ပေးချင်ပါရေ။ ကွန်ဂိုနိုင်ငံ အရှေ့ပိုင်းက အစ္စလာမ်မစ် အစွန်းရောက်တိ လှုပ်ရှားနေရေ မြို့တစ်မြို့မှာ ခရစ္စမတ်နေ့က စားသောက်ဆိုင်တစ်ခုမှာ အသေခံဗုံးခွဲတိုက်ခိုက်မှုကြောင့် အနည်းဆုံး လူခြောက်ယောက် သေဆုံးခရေလို့ သိရပါရေ။ သေဆုံးခရေ လူတိထဲမှာ အရှင်နှစ်ယောက် ပါဝင်ပြီးကေ တခြား ဒဏ်ရာရရှိခရေ လူ အနည်းဆုံး 13 ယောက်ကိုလည်း ဆေးရုံသို့ ပို့ထားရရေလို့ မြို့တော်ဝန်ရေးမှူးကြီး နာစီမူဒီပါက ပြောပါရေ။ ဒေကိစ္စနဲ့ ပတ်သက်လို့ စုံစမ်းစစ်ဆေးမှုတိ ပြုလုပ်နေလို့လည်း သူက ဆိုပါရေ။ စနေနေ့က ဗုံးခွဲတိုက်ခိုက်မှုစွာ ကွန်ဂိုအရှေ့ပိုင်းဒေသမှာ ပထမဆုံးအကြိမ် အသေခံဗုံးခွဲတိုက်ခိုက်မှုကြောင့် သေဆုံးမှုတစ်ခု ဖြစ်ပေါ်ခစွာ ဖြစ်ပြီးကေ ယင်း IS အဖွဲ့က ဒေနှစ်အစပိုင်းကလည်း ဗာနီမြို့က အကလပ်တစ်ခုနားမှာ အသေခံဗုံးခွဲမှု ပြုလုပ်ခပါရေ။ ယကလည်း ယင်းဗုံးခွဲတိုက်ခိုက်မှုမှာတော့က သေဆုံးရေ လူတိ မရှိခလို့ သိရပါရေ။ ဆက်လက်ပြီးကေ ထိုင်းနန်းကလပ်အသင်းတိ စိတ်ဝင်စားနေရေ ဟာလန်ကို နွေရာသီ ဈေးကွက်ဖွင့်ချိန်မှာ ဖြစ်နိုင်ရေ နည်းလမ်းအားလုံးကို အသုံးပြုလို့ ခေါ်ယူဖို့ မန်စီးတီး အစီအစဉ်ဆိုရေ သတင်းကို တင်ဆက်ပေးချင်ပါရေ။ မန်စီးတီးအသင်းရေ လာဖို့ နွေရာသီ ဈေးကွက်ဖွင့်ချိန်ရာကေ ထိုင်းနန်းကလပ်အသင်းတိ စိတ်ဝင်စားနေရေ ဒေါ့မန်တိုက်စစ်မှူး ဟာလန်ကို ခေါ်ယူနိုင်ဖို့အတွက် ဖြစ်နိုင်ခြေရှိရေ နည်းလမ်းအားလုံးကို အသုံးပြုပြီး ခေါ်ယူနိုင်ဖို့ စီစဉ်နေကြောင်း သိရှိရပါရေ။ မန်ယူ၊ ဘာစီလိုနာ၊ ရီယယ်မက်ဒရစ် အသင်းတို့က ဟာလန်ကို ခေါ်ယူဖို့ ချိတ်ဆက်မှုတိ ရှိနေခဲ့ပြီး မန်စီးတီးအသင်းကလည်း ယင်းအသင်းတိနဲ့ အပြိုင် နွေရာသီ ဈေးကွက်ဖွင့်ချိန်ရာကေ ဟာလန်ကို အရောက် ခေါ်ယူနိုင်ဖို့ အပြိုင်အဆိုင် ကြိုးပမ်းဖို့ ရှိနေခဲ့စွာ ဖြစ်ပါရေ။ ဟာလန်ရေ ဒေါ့မန်ကနေ ထွက်ခွာဖို့အတွက် ဆုံးဖြတ်ချက် ချထားပြီး ဖြစ်လို့ ဟာလန်၏ အေဂျင့်ဖြစ်သူ ရိုင်အိုလာကလည်း သူ့ကစားသမားစွာ စိန်ခေါ်မှုအသစ်တိကို ရင်ဆိုင်ဖို့အတွက် အချိန်တန်ပြီလို့ မကြာခင်မှာ ကမ်းလှမ်းမှုတိကို တစ်ခုချင်း အလေးအနက်ထား စဉ်းစားပနာ အကောင်းဆုံး စီစဉ်လုပ်ဖို့ ဖြစ်ကြောင်း ပြောဆိုထားပါရေ။ မန်စီးတီးအသင်းရေ အခုရို့ကို လဲလှယ်လိုက်ရပြီးရေ အချိန်မှာ ယင်းကွက်လပ်ကို အစားဖြည့်ဖို့အတွက် စပါးတိုက်စစ်မှူး ဟယ်ရီကိန်းကို ခေါ်ယူဖို့ ကြိုးစားခကေလည်း လေ့ဟိမှာ ဟယ်ရီကိန်းကို ရနိုင်ဖို့ မဖြစ်နိုင်ခရေအတွက် ဟာလန်ဘက်ကို မန်စီးတီးက ပိတ်မဲပြုတ်လေး လိုက်ဆော့လေ့ ဖြစ်ပါရေ။ ထိုမှာ အသင်းကလည်း ဟာလန်ကို အသင်းမှာ ဆက်ထိန်းထားဖို့ မဖြစ်နိုင်ရေအတွက်ကြောင့် စာချုပ်ဖျက်သိမ်းခအဖြစ် သတ်မှတ်ထားရေ ပေါင် 64 သန်း ရဟိုင်ခကေ ဟာလန်ကို လဲလှယ်ပီးဖို့ ဟိန်းနီဆော့လေ့ ဖြစ်ပါရေ။ ဆက်လက်ပြီးကေ လီဗာကူဆန် ကွင်းလယ်တပ်စိုက်ကစားသမား ဖလော်ရီယန်ဝတ်စ်ကို မန်ယူနည်းပြ ရောင်နိက် ဦးစားပီး ခေါ်ယူဖို့ ပြင်ဆင်ဆိုရေ သတင်းကို တင်ဆက်ပီးချင်ပါရေ။ မန်ချက်စတာယူနိုက်တက်အသင်း၏ ယာယီနည်းပြ ရောင်နိက်ရေ အသက် 18 နှစ်အရွယ် ဟိန်းရေ လီဗာကူဆန်ဟိုင် ကွင်းလယ်တပ်စိုက်ကစားသမား ဖလော်ရီယန်ဝတ်စ်ကို ဇန်နဝါရီ ဈေးကွက်မတိုင်ခင် ဦးစားပီး ခေါ်ယူဖို့ ပြင်ဆင်နေကြောင်း မီရော်စပို့က ဖော်ပြပါရေ။ ဖလော်ရီယန်ဝတ်စ်ကို လာဖို့ အပြောင်းအလဲမှာ မန်ယူနည်းပြ ရောင်နိက် ခေါ်ယူဖို့ အဓိက ရွေးချယ်ထားရေ စကားသံစာရင်းမှာ ပါဝင်နေရေလို့လည်း သိရပါရေ။ ကွင်းလယ်တပ်စိုက်ကစားသမား ဖလော်ရီယန်ဝတ်စ်ရေ 2020 ခုနှစ် မေလမှာ သူ၏19 နှစ်ပြည့်မွေးနေ့အပြီး ဘွန်ဒက်စ်လီဂါမှာ အသက်အငယ်ဆုံး ကစားသမားတစ်ယောက်အဖြစ် ရပ်တည်နေပြီးကေ ဒေရာသီမှာ အသင်းအတွက် 21 ပွဲ ကစားထားပနာ် ရှစ်ဂိုးသွင်း 11 ဂိုး ဖန်တီးပီးထားပါရေ။ လီဗာကူဆန်အသင်းအနေနဲ့လည်း ဝတ်စ်ကို အသင်းမှာ ဆက်ထားဖို့ ဖြစ်နိုင်သမျှ အရာအားလုံးကို လုပ်ဆောင်သွားဖို့လို့ ပြောဆိုထားပါရေ။ ယူနိုက်တက်အသင်းက ဝတ်စ်ကို ခေါ်ယူဖို့ ကြိုးပမ်းရာမှာ အဆင်မပြေမှုတိ ဟိန်းခကေ လတ်စ်ကေဗာ အမဒူဟေဒရာနဲ့ မာဆေအသင်းက ဘူဘကာ ခမရာ တစ်ယောက်ယောက်ကို ခေါ်ယူဖို့လို့ သတင်းတိအရ သိရပါရေ။ ဒီဇင်ဘာလ အစောပိုင်းက မီရော်စပို့၏ ဖော်ပြချက်အရ မန်ယူယာယီနည်းပြ ရောင်နိက်ကို ဇန်နဝါရီ အပြောင်းအလဲ ဈေးကွက်မှာ အသုံးပြုဖို့အတွက် အသင်းပိုင်အဖွဲ့က ပေါင်သန်း 100 ဘတ်ဂျက် ပီးအပ်ထားရေလို့လည်း သိရပါရေ။ နောက်ဆုံးရရှိထားရေ နိုင်ငံတကာသတင်းတိနဲ့ အားကစားသတင်းတိကို တင်ဆက်ပီးခစွာ ဖြစ်ပါရေ။ အကြောင်း ဆုံးသီးနော်ပါ။ နားထောင်အားပီးခကေလို့ ကျေးဇူးအများကြီးတင်ပါရေ။ အာရကန် ပီဆန်မီဒီယာ၏ ထုတ်လွှင့်မှု အစီအစဉ်တိကို နေ့စဉ်နေ့တိုင်း မိုးတိုင်း 8 နာရီနဲ့ ညသပိုင်း 8 နာရီတို့မှာ အာရကန် ပီဆန်မီဒီယာ၏ Facebook Page, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိတော့ အာရကန် ပီဆန်မီဒီယာ Application ကို Google Play Store မှာ download ပနာ် နားထောင်လို့ပါရပြန် ဖြစ်ကြောင်း သတင်းကောင်းပါးအပ်ပါရေ။ အဖ ပြည်သူပြည်သားအပေါင်း ကျန်းမာရွှင်လန်း စိတ်ပွင့်တိ အေးချမ်းပနာ် အာရခနိုင်ငံတစ်ဝန်းတော့ နိုင်ရာတာဝန် ထမ်းရွက်နိုင်ပြီးကေ လွတ်လပ်သာယာရေ ဘဝတိကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန် ပီဆန်မီဒီယာက ဆုမွန်ကောင်း တောင်းပီးလိုက်ပါရေ။